কথাକୁ বলি ପକା ଶକ୍ତି। तो गाइस शक्तिर साउंड ट्रैक स्टार्ट ଅଛି। ନାଇରେ ସତୁରା ଗୁରୁ ମତେ ସବୁ ଦେଲେ, ହେଲେ ଗୋଟାଏ ଜିନିଷ ଅଭାବ ରଖିଦେଲେ, ସେଇଟା କ୍ଷମା। ମୁଁ ଜୀବନରେ କାହାକୁ କ୍ଷମା କରିପାରିଲିନି। ତୁ ଆଜି ମୋ ସାମ୍ନାରେ ଚପଲ ପିନ୍ଧିକି ଚାଲିଗଲୁ, କାଲି ଆଉ କିଏ ମୋ ଛାତି ଉପରେ ଜୋତା ପିନ୍ଧିକି ଚାଲିଯିବ? ନାଇଁ, ତୁ ଆଉ ଚପଲ ପିନ୍ଧି ପାରିବୁନି। Sakti, the angry spider, honored by Sinu Bhai, son of Sujit Bhai, Play by Anju Bhai। क्या फर्क पड़ता है कौन चल रहा है, सभी खुद पे काम और मार्केट में नाम। जब मार्केट Shakti, the DJ Rocky। अरे पागल, ये रुपया पैसा तो हाथ का मैल है रे, इसलिए मैंने डर और खौफ कमाया जो तेरी आंखों में साफ दिख रहा है। ये खौफ मुझे खुशी देता है। Shakti, the angry spider। DJ Rocky। ସାପକୁ ଯେତେ କ୍ଷୀର ଦେଇ ବସିଲେ ବି ତା ଚୋଟରେ ବିଷ ଥାଏ। ରୁଦ୍ର ନାରାୟଣ ସେଦିନ ସେ ଯାତ୍ରା ମନେ ପକା, ସେଦିନର କଥାକୁ ମନେ ପକା। Shakti, the angry spider। Shakti, the angry spider। DJ Rocky। हाथी घोड़े तो तलवारें, फौज तो तेरी सारी है, पर जंजीर